大家好，今天我来介绍我的国家生活。我是老挝人，我叫佩玛妮，你们可以叫我咪咪。现在我在老挝学习汉语，我在上网课学习汉语，有时候不方便，如果网络不太好，有时候我不能上课。我学习汉语半年了，我还不知道多。今年我学习四本书，是这本叫综合课，这本叫口语课，这本叫听力课，还有写作。我的爱好是去运动、去旅游、听音乐和唱歌。我喜欢听中国音乐，也会唱一点儿，比如甜蜜蜜，你笑得甜蜜蜜，好像花儿开在春风里，开在春风里。这个是，我的名字是咪咪，是音乐我最喜欢的。咪咪的爱好，我最喜欢去旅游。今天我来介绍一下的地方在老挝旅游，从南方到北方，一起跟我旅游吧。在这是南方，是在万隆，老挝叫วังเวียง，这个地方叫ผาเงิน。我最喜欢爬山。在万隆，空气很清新，也很多树。我喜欢冒险。谁喜欢一样跟我，可以一起跟我旅游。这个地方在万象基本，这个地方叫พระธาตุหลวง。这个地方也在万象，这个地方叫巴杜塞或者อนุสาวรีย์。我们去旅游在北方吧，北方有很多的地方去旅游。以后我就说老挝了，听一听吧。 ຕາດຄູ່ງາມຫຼາຍເນາະ. ເປັນຫຍັງຄືເອີ້ນວ່າຕາດຄູ່? ຕາດຄູ່ຍ້ອນວ່າມີບ່ອນນ້ຳລົງສອງທາງເນາະ. ອັນນີ້ຄືບ່ອນທຳອິດ ແລ້ວກະລ້ຽວໄປນີ້ເນາະ. ອັນນີ້ເປັນອັນທີສອງເນາະ, ອັນນີ້ເປັນອັນທີສອງ. ມາເບິ່ງຕອນຕາເວັນໃກ້ຊິຕົກດິນ. ໂອ້ໂຫ ໂຄດງາມເລີຍ ທີ່ນີ້ນະ ແບບພັກຜ່ອນສົມໃຈເລີຍເນາະ. ອັນນີ້ເຮົາຈະເບິ່ງບັນຍາກາດອ້ອມຮອບເນາະ. ອັນນີ້ຈະເປັນອ້ອມຮອບຂອງຕາດຄູ່. ນີ້ ຕາເວັນກຳລັງຊິຕົກດິນເນາະ. ນີ້ ງາມບໍ່? ສະບາຍດີ, ມື້ນີ້ເພັດມະນີ ເຂົ້າຕົ້ມແຊບ ຂະໜົມຫວານອາຫານລາວເນາະ ພາມາທ່ຽວທາງປາກຊ່ອງ ລາວທ່ຽວລາວເນາະ. ເພາະວ່າເຮົາໄປຕ່າງປະເທດບໍ່ໄດ້, ເຮົາໄປແຕ່ປະເທດເຮົາເອງ. ແລະ ປະເທດເຮົາກໍມີແຫຼ່ງທ່ອງທ່ຽວຫຼາຍໆບ່ອນເລີຍ ທີ່ວ່າບາງຄົນກໍຍັງບໍ່ໄດ້ມາເນາະ. ແລະ ອັນນີ້ກໍຄືຕາດເຍືອງເນາະ, ຕາດເຍືອງທີ່ຢູ່ປາກຊ່ອງເນາະ. ບັນຍາກາດແບບວ່າ ນ້ຳຕົກຕາດມາ ລະອອງນ້ຳຟົ້ງໃສ່ເຮົາ ລະມີແຮງ ມີຄວາມສຸກປະມານນີ້ນະ. ຄິດຫຍັງກໍຄືຊິຄິດອອກປະມານນີ້. ແມ່ນໃຜທີ່ແບບເມື່ອຍໆ ລອງພັກຜ່ອນ ລອງມາທ່ຽວເບິ່ງເດີ. ລາວທ່ຽວລາວເນາະ, ຄ່າໃຊ້ຈ່າຍກໍບໍ່ໄດ້ຫຼາຍເກີນໄປ. ຂີ່ຍົນມາກໍໄດ້ ຂີ່ລົດມາກໍໄດ້. ຖ້າຂີ່ລົດກໍສະບາຍເນາະ, ຂີ່ລົດນອນມາ ຕື່ນເຊົ້າມາຮອດແລ້ວ. ມາແລ້ວກະປາກຊ່ອງເນາະ ຈະເປັນບ່ອນທີ່ມີນ້ຳຕົກຕາດຫຼາຍບ່ອນເນາະ. ມື້ນີ້ເພັດມະນີກໍໄປມາແລ້ວສີ່ບ່ອນເນາະ, ມີຕາດຟານ ຕາດຈຳປີ ຕາດອີຕູ້ ແລ້ວກະມື້ນີ້ມາຊົມຢູ່ທີ່ຕາດເຍືອງເນາະ. ແຕ່ວ່າມື້ນີ້ເກັບພາບໃຫ້ໄດ້ຄວາມສຸກໄວ້ຫຼາຍທີ່ສຸດ ເພື່ອວ່າໄປເຕີມພະລັງຫໍ່ເຂົ້າຕົ້ມຕໍ່ໃນມື້ໜ້າ. ສຳລັບມື້ນີ້ ບາຍບາຍ.